वर्तमान आम पढ़ा चतुर्थ श्रेणी मानसांक प्रश्न संख्या परिचय। प्रश्न नंबर 5 8995 रे 7 घरे थिबा 9 10 घरे थिबा 9 रो केते गुण। प्रश्नटी आउ थरे कहूची 8995 रे 7 घरे थिबा 9 10 घरे थिबा 9 रो केते गुण। प्रश्न अनुसार आमको प्रथमे संख्या गुड़िकर मूल्य निरूपण करिया पड़ियो बा संख्या गुड़िकर मूल्य बाहर करिया पड़ियो। 8 9 9 5 प्रथमे एकक घरे अछि 5 एकक घर एक घरे जो 5 अच्छी तार मूल्य 5 अटे। दशक घर 10 घर 9 अच्छी तार मूल्य 90 अटे। शतक घर शतक घरे 9 अच्छी तार मूल्य 900 अटे। हजार घर हजार घरे 8 अच्छी तार मूल्य 8000 अटे। आमको पचारि अछि शतक घरे थिबा 9 दशक घरे थिबा 9 रो केते गुण। आमे शतक घरे थिबा 9 एटा शतक घर ये होजी 10 घर। शतक घरे थिबा 9 10 घरे थिबा 9 रो केते गुण। आमको गुण बाहर करिया को हेले शतक घरे थिबा 9 रो मूल्य 900 को 10 घरे थिबा 9 रो मूल्य 90 द्वारा भाग करिया पड़ियो। शतक घरे थिबा 9 रो मूल्य 900 ताकू भाग करिया 90 द्वारा 90 एक पकेले भागफल 90 के 90 बिग कले शून्य बढ़ला ऊपर शून्य तलक आणले ये शून्य देले है 10 गुण 10 गुण अधिका। आमे एठी गोटे कथा जानिया एकक घरे जो अंक थाए दशक घरे यदि से समान अंक थाए धर एक घरे 1 अच्छी 10 घरे मध्य 1 अच्छी ताहले एक घर अंकर 10 गुण हम। यदि सेमती शतक घरे थिले समान अंक अच्छी से मध्य शतक घर अंक 10 घर अंकर 10 गुण हम। यदि हजार घरे अच्छी हजार घर मध्य 1 अच्छी ताले हजार घर अंक शतक घर अंकर 10 गुण हम। समान अंक थिले धर 2 था सेठी 2 था एक घर अंक 2 अच्छी तार 10 गुण 10 घर अंक हम। 10 घर अंक समान अच्छी शतक घर अंक सह से मध्य 10 गुण हम। शतक घर अंक हजार घर अंक समान अच्छी तेणु हजार घर अंक शतक घर अंकर 10 गुण हम।
ସେପରି 5 ମଧ୍ୟ ଥାନ୍ତା, ସେଇ ସମାନ 10 ଗୁଣ ହୋଇଥାନ୍ତା। ତେଣୁ ଅଙ୍କ ସମାନ ଥିଲେ, ଯଦି 1 ଘର ଅଙ୍କ 10 ଘର ଅଙ୍କ ସହ ତୁଳନା କରାହେଉଛି, 10 ଘର ଅଙ୍କ 7 ଘର ଅଙ୍କ ସହିତ ତୁଳନା କର, ଯେକୌଣସି ଅଙ୍କ ସହିତ ଯେକୌଣସି ଘରର ତୁଳନା କରାହେଉଛି ପାଖ ଘର ସହିତ, ତାହାର ମୂଲ୍ୟ 10 ଗୁଣ ହେବ, 10 ଗୁଣ ହେବ। ସେହିପରି ଭାବରେ ଆମେ 8, 9, 9, 5 ଦୁଇ ଗୋଟି ଯାକ ଅଙ୍କ ସମାନ ଅଛି, ଏଠି ବି 9 ଅଛି, ଏଠି ବି 9 ଅଛି, ତେଣୁ 10 ଗୁଣ। ଆମେ ବାହାର କରିକି ଦେଖିଲେ ବି ଜାଣିପାରିଲେ 10 ଗୁଣ ହେଲା। ଏଇ ପ୍ରଶ୍ନକୁ ସେ ଭାଗ ହିସାବରେ ବି ପଚାରି ପାରିବ। ଭାଗ ହିସାବରେ କିପରି ଭାବରେ ପଚାରିବ? ଭାଗ ହିସାବରେ ପଚାରି ପାରିବ। ଯଥା ଗୁଣ, କେତେ ଗୁଣ କହିଛି, ତେଣୁ ସେ ଭାଗ ହିସାବରେ ପଚାରିବ। ଭାଗ ମାନେ ହରଣ, ଗୁଣ ମାନେ ଗୁଣନ। ଭାଗ ହିସାବରେ କେମିତି ପଚାରିବ? ସେ କହିଅଛି, ଦେଖ ପିଲା, ଶତ ଘରେ ଥିବା 9, ସେ କହିଛି ଶତକ ଘରେ ଥିବା 9, ଦଶକ ଘରେ ଥିବା 9ର, ଦଶକ ଘରେ ଥିବା 9ର କେତେ ଗୁଣ? କେତେ? ଶତ ଘରେ ଥିବା 9, 10 ଘରେ ଥିବା 9ର କେତେ ଗୁଣ? ଯଦି ଇଏ ପ୍ରଥମକୁ ଆଣିଥାନ୍ତା, 10 ଘରେ ଥିବା, ଦଶକ ଘରେ ଥିବା 9, ଶତକ ଘରେ ଥିବା 9ର କେତେ ଭାଗ? କେତେ ଭାଗ? ଶତ ଘରେ ଥିବା 9, ୟାକୁ ଦ୍ୱିତୀୟକୁ ନେଇ ଯାଇଥାନ୍ତା, ୟାକୁ ପ୍ରଥମକୁ। କିନ୍ତୁ ପ୍ରଶ୍ନ ପଚାରିଥାନ୍ତା କେତେ ଗୁଣ ଅଛି, ଏଠାରେ କେତେ ଭାଗ ଅଛି। ସେଇ ସମାନ ଜିନିଷ, ସମାନ ଜିନିଷ, ସେଇ ସମାନ ଉତ୍ତର ଆସିବ, 10 ଭାଗ ହେବ। ଏଠି କେତେ ଗୁଣ ହେଲା? 10 ଗୁଣ। ଏଠି କେତେ ଭାଗ ହେବ? 10 ଭାଗ। ଏ ପିଲେ ବୁଝିବା ପାଇଁ ଥରେ ବୁଝିଗଲେ ଆଉ ଆବଶ୍ୟକ ପଡ଼ିବନି ଅଧିକା। ସେଇ ସମାନ ଉତ୍ତର, ସମାନ ଜିନିଷ ପିଲେ। ଭାଗ ହିସାବରେ ପଚାରିବ, ଗୁଣ ହିସାବରେ, କିନ୍ତୁ ପ୍ରଶ୍ନରେ ଗୁଣ ହିସାବରେ ପଚାରିଛି, ତେଣୁ ଆମେ ଗୁଣ ହିସାବରେ ଲେଖିବା। କିନ୍ତୁ ଅଧିକା ଜାଣିବା ପାଇଁ ମୁଁ ୟାକୁ କହିଦେଲି। ଏ ଉତ୍ତର ଲେଖିବା। ଶତ ଘରେ ଥିବା 9ର ମୂଲ୍ୟ 900, 900କୁ, ଶତ ଘରେ ଥିବା 9ର ମୂଲ୍ୟ 900, ତେଣୁ 900କୁ ଆମେ 10 ଘରେ ଥିବା 9ର ମୂଲ୍ୟ 90 ଭାଗ କରିବା। 90 ଦ୍ୱାରା ଭାଗ କରିଛେ, ଏଠି ଭାଗ କରିଛେ, ଆଉ ଥରେ କରିଦେଉଛି। 90 ଭାଗଫଳ 1 ପକାଇଲେ 90, ବିୟୋଗ କଲେ 0, ଉପର ତଳକୁ 0 ଆଣିଲେ, ଭାଗଫଳରେ 0 ଦେଲେ, ଭାଗଶେଷ 0 ରହିଲା, 10 ଗୁଣ। ଅତଏବ
ଏବେ ଆମେ ଲେଖିବା 8995 ବା 8995ରେ ଶତକ ଘରେ ଥିବା 9 ଦଶକ ଘରେ ଥିବା 9ର 10 ଗୁଣ। ଉତ୍ତର ପିଲା ସମାପ୍ତ ପିଲା।